အခုရောက် ကျွန်တော်ရောက်လာတဲ့နေရာ လေးယောက်ရတာ လေးယောက်ရတာ။ ဒီလမ်းနဲ့သွားမယ် ပြီးတော့ပြန်ရင်နေ အားလုံးဒီမှာစုံတယ် ဒီလမ်းနဲ့သွားမယ်။ အကြောင်းပြန်ပါ အကြောင်းပြန်ပါ အကြောင်းချင်း အကြောင်းပြန်ပါ။ စိုက်ကျော်စိုးနဲ့အဖွဲ့ ဒီမှာနေရာယူ။ လှုပ်ရှားမှုမှန်နဲ့ အားလုံးရှင်းပြ။ ဟုတ်ကဲ့ ဘုန်းကြီး။ ကျန်တဲ့အဖွဲ့တွေ ဆက်လိုက်ရအောင်။ No, no, no. Ma, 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 you, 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 no, myself. No, no. Ma, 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 no. Aka! Aka, no, no, no. No, Shamo. Shamo, no, Shamo. Hei, Shakrin, ngai kap na hpe shawng la u yaw. Kai, kai, won, won. Law nu, law nu, nang shara la hpang ya, nang gaw mung shawa ni si ma na ra. ဘာဖြစ်လဲ။ Boi, ဒီတပေါင်းတကဘယ်လိုလုပ်ရမလဲ။ ဒီကောင်တွေဆောင်လာပြီး အားလုံးလုပ်လိုက်။ ယူထား ယူထား။